ସଖା ହୋ, ମାଇ ଘରକେ ଏନ୍ତା କଥା ଗୁଟେ ପଚରାମା, ଏନ୍ତା କଥା ଗୁଟେ ପଚରାମା ସଖା, ମାଇ ଘରେ କହେଲେ ବି ମରବେ, ଆଉ ନାଇଁ କହେଲେ ବି ମରବେ। ଇମା, ଏନ୍ତା କାଏଁ କଥା ଯେ କହେଲେ ମରିଯିମି? ଆଗୋ କେଡ଼େ ହିନିମାନ ତୋହର କରମ ଗୋ, ମାଇ ତୁଇ ସେ ଚନ୍ଦ୍ରସେନା ବିବାହ ହେଲୁ। କାଣା ହେଲା ସେଟା? ଆଗୋ ନପୁଂସକେ ଗୁଟେ ବିହା ହେଇ କେଭେ ପିଲା ଛୁଆ ନାଇଁ ପାଇଲୁ। ଏ, ଖବରଦାର ଥିବା, ମତେ ହେନ୍ତା କଥା କହେବ ନାଇଁ। ମୋର୍ ସ୍ୱାମୀ କାଣା ନପୁଂସକ? ମାଇ ଗୋ, କେଭେ ପିଲା ଛୁଆ ନାଇଁ ପାଇଲୁ। ହଁ। ଆରେ ଗୋପପୁରର ବାସୀ ମାନେ କାଁ ବୋଲୁଥିଲେ ସଖା? କାଁ ବୋଲସନ୍? ଏ ଲଲିତ, ଏ ବିଶଖା, ଏ ରାଧା ଘାଟ ଲଗା ଦେନି ଗାଧଭୁରି, ହେ ତୁ ବାନ୍ଧେନ ତ। ହେନ୍ତା ବୋଲିକରି କହୁଥିଲେ। ଆଚ୍ଛା, ଆଚ୍ଛା। ଆଗୋ କେଡ଼େ ହିନିମାନ ତୋହର କରମ ଗୋ, ମାଇ ତୁଇ ସେ ଚନ୍ଦ୍ରସେନା ବିବାହ ହେଲୁ। ବିବାହ ହେଲୁ। ନପୁଂସକେ ଗୁଟେ ବିହା ହେଇ କେଭେ ପିଲା ଛୁଆ ନାଇଁ ପାଇଲୁ। ଆର୍ ବଞ୍ଝା ବୋଲି କରି ତତେ କହେଲେ ଗୋପେ। ଛି, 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 ଛି। ବଞ୍ଝା ବୋଲି କରି ତତେ କହେଲେ ଗୋପେ। ମାଇ ଗୋ, ଧନ ଗୋ, ସୁନା ଗୋ, ତତେ ହେତ୍କି ସୁନ୍ଦରୀ କିଏ ବନେଇଛେ? ମାଇ ଗୋ, ଧନ ଗୋ, ସୁନା ଗୋ, ତତେ ହେତ୍କି ସୁନ୍ଦରୀ କିଏ ବନେଇଛେ? ଆଗୋ ଯଦି ବି ପିଲା ଛୁଆ ପାଇଛ ମାଇ ଗୋ, ତାହେଲେ ବିଟପି ହେଇଛ। ନପୁଂସକେ ଯଦି ବିହା ହେବେ ସଖା, ପିଲା ଛୁଆ ନି ପାଇଲେ ସେମାନେ ଗୁଟେ ବନ୍ଧା ସ୍ତ୍ରୀ ଏ। ଆର୍ ଯଦି ବି ପିଲା ଛୁଆ ପାଇଛନ୍ ବୋଲେ ତମେ ବିଟପି ହେଇଛ। ଆଗୋ ତୁଇ ବନ୍ଧା କି ବିଟପି ଗୋ କହ ରସବତୀ, ମତେ ଶୁଣିବାକୁ ଲାଗେ ମନ। ଆହା। ଇଟା ରସେଇ ଭସେଇ କିତେ ବିପିନ ଲେଖିଛେ। ରସେଇ ଭସେଇ କିତେ ବିପିନ ଲେଖିଛେ। ମାଇ ଗୋ, ଧନ ଗୋ, ସୁନା ଗୋ, କି ସୁନ୍ଦରୀ କିଏ ବନେଇଛେ? ମାଇ ଗୋ, ମାଇ ଗୋ, ତତେ ହେତ୍କି ସୁନ୍ଦରୀ କିଏ ବନେଇଛେ? ମାଇ ଗୋ, ମାଇ ଗୋ, ତମେ ବନ୍ଝାଟା, ବାନ୍ଝେନଟା କି ବିଟପିଟା ଗୋ ମାଇ? କାଏଁ ହେଲା ଯେ ମତେ ଏତେ ଅସଭ୍ୟ କଥା ମାନେ କହୁଛ? ଯେନ୍ କଥା ବି କହେଲେ ସଖା ମରବେ ନ। ତମେ କେନ୍ତା ଜାନଲ ଯେ ମୁଇଁ? ଯଦି ତମେ ବନ୍ଝାଟା ବୋଇଲେ କାଁ ବୋଲବେ ସଖା ଲୋକ୍? ବାନ୍ଝେନଟା ବୋଲବେ। ଆଉ ଯଦି ପିଲା ଛୁଆ ପାଇଛ, ନପୁଂସକ ଘରକେ କେନ୍ତା କରି ପିଲା ଛୁଆ ହେଇଛେ? ରାଧା ବିଟପିଟା ବୋଲବେ, ନାଇଁ କେ ସଖା? ଚନ୍ଦ୍ରସେନା ନପୁଂସକ ବୋଲି ରାଧାକେ ପିଲା ଛୁଆ ନାଇଁ ହେବାର ତମେ କହୁଛ। ହଁ, ହଁ, ହଁ। ଆଉ ଯଦି ପିଲା ଛୁଆ ହେଇଛେ ବୋଇଲେ ମୁଇଁ ବିଟପି ହେଇଛେ। ତମେ ବନ୍ଝା କି ବିଟପିଟା ଗୋ ମାଇ? ବନ୍ଝା ହେବା। ତମେ ବାନ୍ଝେନ କି ବିଟପି? ଏ ଖବରଦାର ଥିବା। କୃଷ୍ଣ ନାମ 100 ଥର ଜପିବୁ ଯାହା, ରାଧା ନାମ ଥରେ ଜପିଦେଲେ ତାହା। ରାଧା ଚନ୍ଦ୍ରସେନାକେ ବାହା ହେଇକରି ସେ ଚନ୍ଦ୍ରସେନା ତ ନପୁଂସକ, ଆଉ ଛୁଆ ପାଇଛେ ବୋଲି ସେ ବିଟପି ହେଇଛେ ବୋଲିକରି କହେ। ହଁ, ହଁ। ତ ମୁଇଁ କେନ୍ତା କରି ଛୁଆ ପାଇଥିଲି, ଆଉ ମୁଇଁ କେନ୍ତା କରି ସତୀ ସ୍ତ୍ରୀ ଆଏ? ତମେ ବନ୍ଝାଟା କି ବିଟପିଟା ଯେ ଇଟା କହ। ଇମା କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ଗୋ ମୋ ବିବାହ ପୁଣି। ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିବାହ ପୁଣି। ଆଗୋ ବୃଷଭାନୁ ବୋଲି ମୁଁ ନିଜ ତାତ। ତମର ଭାଗ୍ୟ ଯେନ୍ତା ଗୋ ବାବୁ, ମୋର ବି ଭାଗ୍ୟ ସେନ୍ତା। ତମେ ଆଠଟା ଭାଇରୁ ସାନଟା ହେଲେ, ହଁ। ମୁଇଁ ବି 11ଟା ବହିନର ହଏ ଗୋ। ସାନଟା। ତମର ମା ବାପା ତମକେ ପାଇଲେ ଆର୍ ଅନ୍ୟ ଘରକେ ପଠେଇଦେଲେ, ମୋର ବାପା ମା ମତେ ବି ଜନ୍ମ କଲେ ଆର୍ ଅନ୍ୟ ଘରକେ ପଠେଇଦେଲେ। ତମେ ଯାଇକରି ନନ୍ଦ ରାଜା ଘରେ ପାଲି ପୋଷି କରି ବଡ଼ ହେଲ। ହଁ, ହଁ। ମୁଇଁ ଯାଇକରି ବୃଷଭାନୁ ଘରେ ରାଜା ଘରେ ବଡ଼ ହେଇଥିଲି। ତମର ଦୁଇ ଲୋକର ଯେନ୍ତା ଲେଖା ଲୁଖି ନି ହେଇଛେ ପୁତା। ଇ ତୋର ନନୀର ଆର୍ ମୋର ଲେଖା ଲୁଖି ହେଇଛେ। ହଁ, ଗଲସା। ଆଗୋ ବୃଷଭାନୁ ବୋଲି ମୁଁ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ଗୋ ବେଦୀରେ ବସିଣ, ବେଦୀ ସାଲେ କଲେ ବେଦ ଗୋ ମୋହନ, ବେଦୀ ସାଲେ କଲେ ବେଦ। କାଁ ହେଲା ଯେ? ମୋବାଇଲ ଧରିକି। କିପ୍ୟାଡ୍ ମୋବାଇଲ ଗୋଟେ ଆନୁଛେ ଆର୍ ସେଲଫି ଘିଚି। ମା, ଇଟା ମୋର୍ ହିରୋ ଦାଦାଟା ଗୋ। ନାନୀ ଲୋ, ଇ ପିଲା, ତ କାଣା ହେଲା? କାଣା କଥାରେ କାଇଁ ବୋଲି ଅଛି? ଝିଅର ଜନ୍ମ ହଉଛି ପର ଘର। ପର ଘରକୁ। ଆମେ ଦୁହି କୁଲ ହିତା ବୋଲି ନାମ ଆମର ଦୁହିତା। ଦୁହିତା ହେଲା। ଯେତେବେଳେ ମୋର ମା ବାପା ବୃଷଭାନୁ ଏବଂ କୀର୍ତ୍ତିଦା ପାଲି ପୋଷି କରି ବଡ଼ କଲେ। ବଡ଼ କଲେ। ମୋର ବାହା ହେବାର ବୟସଟା ହେଇଗଲା। ହଁ, ହଁ। ଚନ୍ଦ୍ରସେନାକେ ବରଣ କରି କରି ଆମ ଘରକେ ଆଣିଥିଲେ। ହଁ, ହଁ। ପୂର୍ବରୁ ଭଗବାନ ରାମଚନ୍ଦ୍ର ହନୁମାନଙ୍କୁ, ତାଙ୍କର ଭକ୍ତଙ୍କୁ କଥା ଦେଇଥିଲେ। କଥା ଦେଇଥିଲେ। ତ ତମେ ନପୁଂସକ ହେଇକରି ରାଧାଙ୍କର ଘରେ ତମେ ତାଙ୍କର ଅନ୍ନ ଭୋଜ ତମେ ଖାଇବ, ତମର ତାଙ୍କର ରତି ପ୍ରୀତି ନେଇ ହୁଏ ବୋଲିକରି ରାମଚନ୍ଦ୍ର କଥା ଦେଇଥିଲେ ଭକ୍ତ ହନୁମାନକେ ବୋଲି। ସିନା ସେମାନେ ମୁଁ ଚନ୍ଦ୍ରସେନାକେ ବାହା ହେଇଥିଲି। ଚନ୍ଦ୍ରସେନା ବାହା ହେଲା ମାତ୍ରକେ ରାଧା ଏବଂ ଚନ୍ଦ୍ରସେନା ସ୍ୱାମୀ ସ୍ତ୍ରୀ ହିସାବରେ ନେଇଥାଏ। ହଁ, ହଁ। ସେମାନେ ଭଗବାନ ଏବଂ ଭକ୍ତଙ୍କର ହିସାବରେ ଥିଲେ। ଥିଲେ। ପୂର୍ବରୁ କର୍ମ ବଲେ ସେମାନେ ନପୁଂସକ ହେଇକରି ଜନ୍ମ ହେଲେ। ହଁ। ଚନ୍ଦ୍ର କିଏ ଆର୍ ସେନା କିଏ ଜାଣିଛ? ଚନ୍ଦ୍ରସେନାର ଭାବାର୍ଥ? ହଁ। ଚନ୍ଦ୍ର ହେଲେ ଯେ ଲକ୍ଷ୍ମୀ, ହଁ। ଲକ୍ଷ୍ମୀ ସ୍ୱରୂପ। ଆଉ ସେନା କାହାକେ କହସନ୍? ହଁ। ଯିଏ ଜଗବାର ଲୋକକେ, ଯୁଦ୍ଧ କରବାର ଲୋକକେ ସେନା କହସନ୍। ହଁ, ହଁ। ତ ସେଇ ଚନ୍ଦ୍ରକେ ଜଗି କରି ରହିଥିଲେ, ତେଣୁକରି ତାଙ୍କର ନାମ ଚନ୍ଦ୍ରସେନା। ଓହୋ, ତମେ ଚନ୍ଦ୍ର। ହଁ। ବୋଇଲେ ଏ ପିଲା। ମନ ଫଜି ବଲ। ଚନ୍ଦ୍ର ବୋଇଲେ ତମେ ବୁଝି ନି ପାଇଲ, ମତେ ମୂର୍ଖ କହୁଛ। ଲକ୍ଷ୍ମୀଙ୍କର ଭାଇ କିଏ ଜାଣିଛ? ଲକ୍ଷ୍ମୀଙ୍କର ଭାଇ କିଏ? ଲକ୍ଷ୍ମୀଙ୍କର ଭାଇ ହଉଛି ଚନ୍ଦ୍ର। ଚନ୍ଦ୍ର। ସେ ଜହ୍ନ ମାମୁଁ। ଯେ ତମେ ଚନ୍ଦ୍ର। ହଁ, ବୋଇଲେ ଚନ୍ଦ୍ର ଯେନ୍ତା ଝଲସୁଥିସି, ହଁ, ହଁ। ରାଧାଙ୍କର ରୂପ ଯୌବନ ସେନ୍ତା ଝଲୁଥିସି। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୌନ୍ଦର୍ଯ୍ୟ। ସେଇ ରାଧାଙ୍କୁ ଜଗି କରି ରହିଥିଲେ ବୋଲିକରି ତାଙ୍କର ନାମ ଥିଲା ସେନା, ଚନ୍ଦ୍ରସେନା। ଚନ୍ଦ୍ରସେନା। ଚନ୍ଦ୍ରକେ ଜଗି କରି ରହିଥିଲେ, ତାଙ୍କର ନାଁ ଚନ୍ଦ୍ରସେନା। ରାଧାକେ ଚନ୍ଦ୍ରମୁଖୀ ହେଲେ ନାଇଁ ବସନ୍ କେ? କିଏ ଜାଣେ? ରାଧାକେ ଚନ୍ଦ୍ର ଯେ ଚନ୍ଦ୍ରମୁଖୀ ବୋଲବେ। ମୁଇଁ ପରେ ମୂର୍ଖ କେ। ଏ ପିଲା। ହଁ, ହଁ। ତ କାଣା ହେଇଥିଲା ଜାଣିଛ? କାଣା ହେଇଥିଲା? ତ ମୋର ମା ବାପା ମତେ ପାଲି ପୋଷି କରି ବଡ଼ କରିଥିଲେ। ବଡ଼ କଲେ। ତ ଯେତେବେଳେ ବଡ଼ କଲେ, ବାହା କଲେ, ଚନ୍ଦ୍ରସେନାକେ ବରଣ କରିକରି ଆଣିକରି ହଁ, ହଁ। ସୁରଭି ଋଷି ଆସିକରି ହସ୍ତଗଣ୍ଠି ପକେଇଥିଲେ ଚନ୍ଦ୍ରସେନା ଏବଂ ରାଧାଙ୍କର। ହଁ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁର, ଭେଟିଲି ସୁପକ ପିତାମହର, କ୍ରୋଧେ ମତେ ଦେଲେ ଗୋ ଶାପ୍ୟ। ଶାପ୍ୟ। ଆଗୋ ପୁତ୍ରିକ ହେବୁ 16 ବରଷ ଯେ, ତାପରେ ଜନ୍ମିବ ସୁତ। ସୁତ। ତେଣୁ କରି ମୁହିଁ ଅପୁତ୍ରିକ ହେମି ମା, ଅପୁତ୍ରିକ ହେମି। ତେଣୁ କରି ମୁହିଁ ଅପୁତ୍ରିକ ହେମି ଗୋ, ଅପୁତ୍ରିକ ହେମି। ମୁଇଁ ତ ରହିଲି 16 ବରଷ ଗୋ ନାରୀସ। ଇଟା କହୁଛେ ମୋର୍ ବନବାସ ଗୋ ନାରୀସ। ଋଷି ଯେ ଶାପ୍ୟ, ପିତା ଯେ ବାକ୍ୟ। ଋଷି ଯଦି କ୍ରୋଧ ହେଇକରି ଶାପ୍ୟ ଦେଇଛନ୍ ବେଲେ ସେ ଶାପ୍ୟଟା ଲାଗବା ହିଁ ଲାଗବା। ଟଲି ଯିବ ନାହିଁ। ତ ମୋର୍ ବାପା ଲୋକ ଯେତେବେଲେ ମୁଇଁ ବାହା ହେଇକରି ଆଶୀର୍ବାଦ ନେବାକେ ଗଲି, ହଁ, ହଁ। ମତେ ମୋର୍ ବାପା ଅଭିଶାପ ଦେଇଥିଲେ। କାହାର୍ ନିକେ ଗଲ ଏଇଟା ଆଶୀର୍ବାଦ ନେବା ଲାଗି? ତୁଇ କାଁ ହେଲା ଯେ ମତେ ନେଇ କହି ବାହା ହେଲୁ? ହେଲୋ। ଯା, ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝ ନେଇ କରିଥିବୁ। ରାଧା କେବଳ ଚନ୍ଦ୍ରସେନା ଘରେ 16 ବର୍ଷ ଥିଲେ, ସେଟା ବି ବାଞ୍ଝ ନେଇ କରି। ହଁ, ହଁ। ଯଦି ବାଞ୍ଝ ନେଇ କରିଥିଲେ କାଁ ହେଲା? ବିଷ ମହରା ଖାଇ କରି ଖନେ ମରି ଯିବାଟେ ସେ ସାରେ। ହଁ, ହଁ। କହିଲେ ଆଉ ମରବାକେ ଗୋଟେ ଜାଗାକେ ମୁଇଁ ଯାଇଥିଲି। ଇ ବିଷ ମହରା ଖାଇଲେ ପିଲା ଛୁଆ ହେସି କି? ଭାଇ, ଯା କହି କହି ବୁଲା। ନେଲେ ମୁଇଁ ଗାଁ ଗାଁ ବିକବି କି ନି, ବାବୁ ନନି ହେବା ବିଷ ଖା। ପିଟବେ, ପିଟବେ, ସର୍ ପାଇଛ? ଯଦି ବାଞ୍ଝ ନି କରି ଥିବାର ଅପେକ୍ଷା ମୁଇଁ ମରି ହେଲେ ଯାଏସି ବୋଲି ଆର୍ ମରବାକେ ଗୋଟେ ଜାଗାକେ ମୁଇଁ ଯାଇଥିଲି। ତମେ ମରବା ଲାଗି ଯାଇଥିଲ? ହଁ। କେନ୍ ଜାଗାକେ ଯାଇଥିଲ? ପିଲା ଛୁଆ ନେଇ ହେଉଛେ ଯେ ବିଷ ବୁସା ଖାଇମେ ବୋଲିଥିଲ। ହଁ। ଯେ ମରବା ଲାଗି କେନ୍ ଲାଗି ଯାଇଥିଲ? ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ, ବିପତେ ପିରତି କଲି ଗୋ ମୁହିଁ। ଏଇଟା ତମେ? ହଁ, ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, ମତେ ବି ଟପି କହେସନ୍। ହଁ। ତମର ଲାଗି ଯେତେ ବଦନାମ ହେଇଛେ, କାହାର ସାଙ୍ଗେ ପିରତି କଲ? ତମର ସାଙ୍ଗେ ପିରତି କରିଥିଲି। ମୋର ସାଙ୍ଗେ? ଯେତେବେଲେ ମଣିଭଦ୍ରା ନଦୀକୁ ମୁଇଁ ମରବାକେ ଯାଉଛେ, ଭଗବାନ ଶ୍ରୀକୃଷ୍ଣ ଜାଣି ପାଇଲେ ଯେ ରାଧା ଏଇଟା ମରି ଯାଉଛେ। ମୋ ମାୟା ମତେ ଅଗୋଚର। ହସି କହନ୍ତି ଚକ୍ରପାଣି। କାହୁଁ ଜାଣିବେ ନର ଛାର। ଭଗବାନ ଯେନ୍ତା ମାୟା କରିଦେଲେ କୃଷ୍ଣ, ଯେ ମୁଇଁ ଇଟା କୃଷ୍ଣ ବୋଲିକରି ନେଇ ଜାଣିକରି ମରବାର ଜାଗାରେ ମୁଇଁ ତାଙ୍କର ସାଙ୍ଗେ ତିରତ୍ ବି କରିଦେବି। ହଁ। କୃଷ୍ଣଙ୍କର ଅରସରୁ ମତେ ଦୁଇଟା ଛୁଆ ହେଇଛେ। ସେ ଛୁଆମାନଙ୍କର ନାଁ କାଣା? ବନ୍ଧ୍ୟାଟ ନୁହେଁ ସେ ବାବୁ। ଯେ ତମର ଛୁଆମାନଙ୍କର ନାଁ କାଣା? ନନି ନନି ହେଇଛେ କି ବାବୁ ବାବୁ ହେଇଛେ? ବାବୁ ବାବୁ। ବାବୁ ବାବୁ ଦୁଇଟା। ତମ ଘରକେ ଯାହା ହେଲେ ବି ବାବୁ ବାବୁ ଦୁଇଟା ବନିଗଲ। ଆମ ଘରକେ ନନି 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 ଚାରିଟା ହେଇଗଲା ଯେ ମୋର ମା ଚିନ୍ତା କରି କରି ଶୁଖି। କନ୍ୟାଦାନ ମହାପୁଣ୍ୟ। ଆଜିକାଲି ପୁଅମାନେ ପଚରୁଛନ୍ କେ? ଯେ ମୋର ମା କେ କହିନି ନା ଯେ ମୋର ମା କାଁ ବୋଲୁଥିଲେ କି? କାଁ ବୋଲସି? ମୋର ପିଲାର ମୁଡ଼ସା ଟେକନା ଗୁଟେ ନେଇ ନା ବୋଲୁଥିଲେ, ମୁଡ଼ସା ଟେକନା ବୋଇଲେ କେତେ? ବୋଇଲେ ତମେ ଯଦି ମରି ହଜି ଗଲେ କିଏ ମୁଖାଗ୍ନି ଦେବା ଭାବୁଥିବେ ଗୋ। ଯେ ପଛେ ଏବେ ଦିଦି ମାନେ ରିପୋର୍ଟ ଦେଖି କରି ନେଇ ପାଇଲା କେ ବାବୁ ହେବା ନା ବୋଲ ଦେଲା କେ ମୋର ମା କେ ଖୁସି ଗୋ। ହଁ, ଏତେ ଖୁସି? ହଁ, ଏତେ ଖୁସି। ତେନକେ ବାବୁ ହେବା ନା ବୋଲା କେ ମୋର ପିଲା ବର୍ଥଡେ ଫେର ସରାନୁ ନା। ଛୁଆ ଜନ୍ମ ନାଇଁ ହେବାର ବର୍ଥଡେ କରିଦେଲେ ନା? ଡକ୍ଟର କହେବାର କଥା ସତ୍ କଥା ହେବା କେ ବୋଲେ। ଏ ତାରିଖ ଡେଟ୍ ଫିକ୍ସ, ସବୁ ଫିକ୍ସ ହେଇଗଲା? ହଁ, ତେନକେ ମୋର ପିଲାର ନା ଇଲେକ୍ସନ କରି କରି ମୁଇଁ ରଖିଛେ। ଇଲେକ୍ସନ ନୁହେଁ, ସେ ସିଲେକ୍ସନ। ଆଚ୍ଛା, କାଇଁ ନା ଦେବ? ଆମ ଘରକେ ବାବୁ ହେଲେ ମୋର ପିଲା ନା ପାକିସ୍ତାନ ଦେମି। ପାକିସ୍ତାନ ତ ଦେଶଦ୍ରୋହୀ। ହଁ। ଇଣ୍ଡିଆ ଆଉ ପାକିସ୍ତାନ ଯୁଦ୍ଧ ହେଇଛି ନି ଜାଣି? ହଁ, ହଁ। ଏନ୍ତା ନା ଆମର ଇଣ୍ଡିଆରେ ଆସିବା। ବୋଇଲେ କାଁ ଯେ ପାକିସ୍ତାନ ଦେମି? କାଁ ଯେ? ଗାଁ ନେ ବୁଲୁଥିସି କି ନି ଫାଲତୁ। ତମେ ଚଠା କୁକୁର ବାଗି। ବୋଇଲେ କାମ ଧନ୍ଦା ନାଇଁ ଥିଲେ ଗୋ। ବାହାରେ ଭାଗି ଆସ। ଏନ୍ତା ବୁଲୁଥିସି, ସେଟା ଗୁଟେ କିଏ ଆଉଛେ ରେ ବୁଆ ବୋଇଲେ ଲୋକେ, ଏ ବୁଆ, କିଏ ନି ସେଟା ପାକିସ୍ତାନର ବୁଆ ଆଉଛେ ବୋଲବେ ମକେ। କେତେ ଛାତି ଫୁଲେଇ କରି ମୁଇଁ ଚାଲୁଥିନି, ଏ ପାକିସ୍ତାନ କା ବାପ ବୋଲବେ। ସଲାମ ଆଲୈକୁମ ବୋଲୁଥିବେ ନାଇଁ କି? ତ ଏ ପିଲା, ହଁ, ହଁ। ମୋର ଛୁଆମାନଙ୍କର ନାଁ ଶୁଣବ। ହଁ, ହଁ। ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମା ଦଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ, ଗୁପତେ ପୀରତି କଲି ଗୋ ମଇ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, ଏ ମା ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ। ସନ୍ତାନ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ଗୋ, ଅଟେ ତାଙ୍କ ନାମ। ପ୍ରବଳ ପ୍ରବୀଣ ଅଟେ ତାଙ୍କ ନାମ ମା, ଅଟେ ତାଙ୍କ ନାମ। ମୁଇଁ ତ ପାଇଛେ ଦୁଇ ସନ୍ତାନ, ଶୁଣ ଆହୋ ସୁଜନ। ଇଟା କହୁଛେ ବିଭା ଚଲନ, ଶୁଣ ଆହୋ ସୁଜନ। ଏ ଲାଲି ଲାଲି ଚୁଡ଼ି ବାହାରି, ଫିତା ସାଙ୍ଗେ ମୁରି। ଏଲେ ନା ନବରାତ ମା, ମାୟା ଚିକେ କରଲେ ଓ ସିଙ୍ଗାରୀ। ନବରାତ ମା, ମାୟା ଚିକେ କରଲେ ଓ ସିଙ୍ଗାରୀ। ଆସଲା କେ କହେଲେ ଅଲଗା, ଇହାଦେ ଲେଖିଛନ୍ ଅଲଗା। ଗାଈ ପଛେ ଷଣ୍ଢ।